ᱨᱤᱞᱟᱹᱢᱟᱞᱟ ᱴᱤᱵᱷᱤ ᱯᱟᱦᱴᱟ ᱠᱷᱚᱱᱟᱜ ᱤᱧ ᱜᱮ ᱫᱤᱯᱟ ᱴᱩᱰᱩ, ᱥᱟᱱᱟᱢ ᱠᱚᱜᱮ ᱥᱟᱹᱜᱩᱱ ᱡᱚᱦᱟᱨ᱾ ᱛᱮᱦᱮᱧᱟᱜ ᱠᱷᱚᱵᱚᱨ ᱫᱚ ᱦᱩᱭᱩᱜ ᱠᱟᱱᱟ, ଯେତେବେଳେ ବି ଦେଖେ ସାନ୍ତାଳୀ ନାଚ ଗୀତ ଚାଲିଥାଏ ଏବଂ ସମସ୍ତେ ଯେତେବେଳେ କାଛା ଏବଂ ଝେଲ ଶାଢ଼ୀ ପିନ୍ଧିଥାନ୍ତି, ସେତେବେଳେ ଗୋଟେ ଇଣ୍ଟରନ୍ୟାସନାଲ ଷ୍ଟାଣ୍ଡାର୍ଡ ଆସିଯାଏ ଆପେ ଆପେ। ସେଇଟା ଏତେ ସୁନ୍ଦର ଗୋଟେ। ସବୁ ପଣ୍ଡିତ ରଘୁନାଥ ମୁର୍ମୁଙ୍କର କାହାଣୀ ଗୁଡ଼ାକ ଯଦିଓ ପୁରାପୁରି ପଢ଼ି ନାହିଁ, କିନ୍ତୁ ଜାଣିଛି। ସେ ସିଦ୍ଧ କାହ୍ନୁ ଏବଂ ବିଧୁ ଚନ୍ଦନ, ଦାଳେକ ଧନ ଏଭଳିଆ ସେ ଗ୍ରନ୍ଥ ରଚନା କରିଛନ୍ତି। ଆଉ ସବୁଠୁ ଶ୍ରେଷ୍ଠ ତାଙ୍କର ଅବଦାନ ତ ମୁଁ କହିଲି ଅଲଚିକି। ᱡᱚᱦᱟᱨ, ᱱᱚᱣᱟ ᱱᱤᱭᱩᱡᱽ ᱟᱠᱷᱲᱟ ᱨᱮ ᱥᱟᱱᱟᱢ ᱠᱚ ᱥᱟᱹᱜᱩᱱ ᱫᱟᱨᱟᱢ᱾ ᱤᱧ ᱥᱟᱞᱟᱜ ᱛᱮ ᱡᱟᱦᱟᱸ ᱱᱚᱰᱮ ᱜᱚᱢᱠᱮ ᱛᱟᱹᱠᱤᱱ ᱢᱮᱱᱟᱜ ᱠᱤᱱᱟ, ᱰᱚᱠᱴᱚᱨ ᱢᱤᱞᱚᱱ ᱢᱟᱦᱟᱛᱚ᱾ ᱱᱩᱠᱤᱱ ᱫᱚ ᱮᱴᱟᱜ ᱜᱟᱛᱟᱠ ᱨᱮᱱ ᱠᱟᱱᱟ ᱠᱤᱱ, ᱡᱟᱦᱟᱸ ᱞᱮᱠᱟᱛᱮ ᱱᱚᱰᱮ ᱦᱮᱡ ᱟᱠᱟᱱᱟ ᱠᱤᱱ ᱱᱚᱣᱟ ᱰᱟᱦᱟᱨᱰᱤ ᱰᱟᱸᱰᱵᱳᱥ, ᱟᱨ ᱚᱸᱰᱮ ᱠᱤᱱ ᱪᱟᱞᱟᱣ ᱞᱮᱱᱟ᱾ ᱟᱨ ᱚᱸᱰᱮ ᱪᱟᱞᱟᱣ ᱫᱚ ᱟᱹᱰᱤ ᱨᱟᱹᱥᱠᱟᱹ ᱠᱤᱱ ᱵᱩᱡᱷᱟᱹᱣ ᱠᱮᱜᱼᱟ, ᱡᱟᱦᱟᱸ ᱫᱚ ᱥᱟᱱᱛᱟᱲ ᱤᱫᱤ ᱠᱟᱛᱮ ᱨᱮᱦᱚᱸ ᱟᱹᱠᱤᱱᱟᱜ ᱟᱹᱰᱤᱜᱟᱱ ᱫᱩᱞᱟᱹᱲ, ᱜᱚᱨᱚᱡᱽ ᱫᱩᱞᱟᱹᱲ ᱢᱮᱱᱟᱜᱼᱟ ᱥᱟᱱᱛᱟᱲ ᱡᱟᱹᱛᱤ ᱠᱚ ᱤᱫᱤ ᱠᱟᱛᱮ᱾ ᱛᱚ ᱟᱹᱠᱤᱱ ᱥᱟᱞᱟᱜ ᱜᱮᱵᱚᱱ ᱨᱚᱯᱚᱲᱟ᱾ ᱟᱹᱠᱤᱱ ᱫᱚ ᱱᱟᱦᱟᱜ ᱢᱟᱦᱟᱛᱚ ᱦᱚᱲ ᱠᱟᱱᱟ ᱠᱤᱱ, ᱛᱚ ᱩᱲᱤᱭᱟᱹ ᱛᱮᱜᱮ ᱱᱟᱦᱟᱜ ᱵᱚᱱ ᱨᱚᱯᱚᱲᱟ᱾ ᱥᱟᱨ, ᱟᱯᱚᱱ ᱠᱚ᱾ ନମସ୍କାର, ମୋ ନାଁ ଡକ୍ଟର ମିଲନ ମହାନ୍ତ। ଗାଁ ହେଉଛି ଚଢ଼େଇପୋଳ, ଦିଗପଶି ଗ୍ରାମ ପଞ୍ଚାୟତ, କେନ୍ଦୁଝର ଜିଲ୍ଲା। ଆଉ ଏଠି ଓଡ଼ିଆ ବିଭାଗରେ ମୁଁ ରାଇରଙ୍ଗପୁରରେ ଅଧ୍ୟାପକ ଅଛି। ସାର୍, ମୁଁ କହିବା ପାଇଁ ଚାହିଁବି, ଆପଣ ଏଇଠି ଆସିଲେ, ଦାଣ୍ଡବୋଷକୁ ଆସିଲେ, ଆଉ ଆପଣ କାପି ବୁରୁ ଗଲେ, ତ ସେ ପାହାଡ଼କୁ ଗଲେ। ଆଜ୍ଞା। କେମିତି ଲାଗିଲା ପରିବେଶ, କେମିତି ଲାଗିଲା? ହଁ, ପଣ୍ଡିତ ରଘୁନାଥ ମୁର୍ମୁ କାପିବୁରୁକୁ ଧନ୍ୟ କରି ଯାଇଛନ୍ତି ଏବଂ ସେ ପ୍ରମାଣ କରି ଯାଇଛନ୍ତି ଯେ କୌଣସି ଜାତିର ଉନ୍ନତି ପାଇଁ, ସଂସ୍କୃତିର ବା ଭାଷାର ଉନ୍ନତି ପାଇଁ ସହର ଆବଶ୍ୟକ ନୁହେଁ, କୋଠା ଘର ଆବଶ୍ୟକ ନୁହେଁ। ଯେକୌଣସି ପରିବେଶରେ ବି ଜଣେ ଯଦି ନିଜର ମାତୃଭାଷାକୁ ଭଲ ପାଏ ଏବଂ ତା ଉପରେ ସାଧନାମଗ୍ନ ରହେ, ତାହେଲେ ସିଏ ନିଶ୍ଚିତ ଭାବରେ ତାର ଉନ୍ନତି ପାଇଁ କିଛି ଅବଦାନ ଛାଡ଼ି ଦେଇ ଯାଇପାରିବ। ଏବଂ ତାଙ୍କର ସାଧନାର ଶ୍ରେଷ୍ଠ ନମୁନା ହେଉଛି ଅଲଚିକି। କାପିବୁରୁର ଯେଉଁ ଏକଦମ ପଲ୍ଲୀ ଅଞ୍ଚଳରେ ଯେଉଁ ଥିବା ପାହାଡ଼, ଜଙ୍ଗଲ ଭିତରେ, ଛୋଟ କୁଡ଼ିଆ ଭିତରେ ସେ ସାଧନାମଗ୍ନ ଥିଲେ ଏବଂ ସେ ଅଲଚିକିର ସ୍ରଷ୍ଟା ହିସାବରେ ନିଜର ପରିଚୟ ଦେଇଯାଇଛନ୍ତି। ଏଇଟା ଆମ ପାଇଁ ଗୋଟେ ଉଦାହରଣ। ମୁଁ କହିବା ପାଇଁ ଚାହିଁବି, ଆପଣ ସେଇଠି ଗଲେ ଆଉ ଦାଣ୍ଡବୋଷକୁ ଆସିଲେ ଗାଁକୁ, ତ ଫାର୍ଷ୍ଟ ଟାଇମ୍ ଆସିଛନ୍ତି ନା ଆଗରୁ ବି ଆସିଥିଲେ? ମୁଁ ରଘୁନାଥ ଗୁରୁଙ୍କୁ ଯଦିଓ ଆଗରୁ ଜାଣେ, କିନ୍ତୁ ପ୍ରଥମ ଥର ସୁଯୋଗ ପାଇଲି ଏଇଠି ଆସିବା ପାଇଁ। କେମିତି ଲାଗୁଛି ଏଇ ପରିବେଶ ଦେଖିଲେ ଆପଣ? ଆଜ୍ଞା, ମୁଁ ଯାହା ଦେଖିଲି ଯେ ଏଠି ବିଭିନ୍ନ ରାଜ୍ୟରୁ, ଦେଶ ଦେଶାନ୍ତରରୁ ସାନ୍ତାଳ ଭାଇ ଭଉଣୀମାନେ ଆସିକି ଏକାଠି ହେଇଥିଲେ ଏବଂ ପଣ୍ଡିତ ରଘୁନାଥ ମୁର୍ମୁଙ୍କୁ ସେମାନେ କେତେ ଭଲ ପାଆନ୍ତି, ତାର ହିଁ ପ୍ରମାଣ କରିଗଲେ। ଆଉ ଏଇଟା ଗୋଟେ ତୀର୍ଥରେ ରୂପାନ୍ତରିତ ହେଇଯାଇଥିଲା ସତେ ଅବା। ସେଥିପାଇଁ ସଭା ମଞ୍ଚ ହେଇଛି, ସଜା ଯାଇଛି ଚାରିଆଡ଼େ ଯଥା ସମ୍ଭବ। ଏଠିକାର ଯାହା ସ୍ଥାନୀୟ କମିଟି ଅଛି, ରଘୁନାଥ ମୁର୍ମୁଙ୍କ ନାଁରେ ବି ଟ୍ରଷ୍ଟ, ସେ ହିଁ ସବୁ ଦାୟିତ୍ୱ ନିର୍ବାହ କରିଛନ୍ତି। ଗାଁକୁ ମଧ୍ୟ ସଜାଯାଇଛି ଏବଂ ତାଙ୍କର ମୂର୍ତ୍ତିରେ ମାଲ୍ୟାର୍ପଣ କରାଯାଇଛି। ଚାରିଆଡ଼େ କେବଳ ଫୁଲ ହିଁ ଫୁଲ। ଏତେ ସୁନ୍ଦର ଗୋଟେ ବାସ୍ନାୟିତ ପରିବେଶ ସମସ୍ତଙ୍କୁ ଆନନ୍ଦ ଉଲ୍ଲସିତ କରିଛି ନିଶ୍ଚୟ। ଆଉ ଆଜି ବି ଲୋକମାନେ ଆସିକି ବିଭିନ୍ନ ଅଞ୍ଚଳରୁ, ପୁରୁଷ ମହିଳା, ଉପବାସରେ ଆସିକି ପୂଜା କରୁଛନ୍ତି ବିଦୁ ଚନ୍ଦାନଙ୍କୁ, ଯିଏକି ଥିଲେ ରଘୁନାଥ ମୁର୍ମୁଙ୍କର ପ୍ରକୃତ ଆରାଧ୍ୟ ଦେବଦେବୀ। ଏବଂ ଆଜ୍ଞା। ଏ ଯେ ଆପଣ ପଣ୍ଡିତ ରଘୁନାଥ ମୁର୍ମୁଙ୍କର କାହାଣୀ ଆପଣ ପ୍ରାୟତଃ ପଢ଼ିଥିବେ, ଏତେ କଥା ଆପଣ କେମିତି ଜାଣିଲେ? ମୁଁ ପଣ୍ଡିତ ରଘୁନାଥ ମୁର୍ମୁଙ୍କର କାହାଣୀ ଗୁଡ଼ାକ ଯଦିଓ ପୁରାପୁରି ପଢ଼ି ନାହିଁ, କିନ୍ତୁ ଜାଣିଛି। ସେ ସିଦ୍ଧ କାହ୍ନୁ ଏବଂ ବିଦୁ ଚନ୍ଦାନ, ଦାଳେକ ଧନ ଏଭଳିଆ ସେ ଗ୍ରନ୍ଥ ରଚନା କରିଛନ୍ତି। ଆଉ ସବୁଠୁ ଶ୍ରେଷ୍ଠ ତାଙ୍କର ଅବଦାନ ତ ମୁଁ କହିଲି ଅଲଚିକି, ଯେଉଁଟାକୁ ବର୍ତ୍ତମାନ ସେ ଆନ୍ତର୍ଜାତିକ ସ୍ତରରେ ଠିଆ କରିପାରିଛନ୍ତି ଗୋଟେ ଭାଷାର ଲିପି ହିସାବରେ। ତେଣୁ ସେଇଟା ହିଁ ତାଙ୍କର ଶ୍ରେଷ୍ଠ ଅବଦାନ, ସେଇଟା ମୋତେ ବେଶୀ ତାଙ୍କ ପ୍ରତି ଆକୃଷ୍ଟ କରିପାରିଛି। ᱡᱟᱦᱟᱸ ᱞᱮᱠᱟ ᱱᱩᱠᱤᱱ ᱜᱚᱢᱠᱮ ᱛᱟᱹᱠᱤᱱ, ᱡᱟᱦᱟᱸ ᱞᱮᱠᱟ ᱱᱟᱦᱟᱜ ᱰᱚᱠᱴᱚᱨ ᱢᱤᱞᱚᱱ ᱢᱟᱦᱟᱛᱚ ᱜᱚᱢᱠᱮ ᱛᱟᱹᱠᱤᱱ ᱡᱟᱦᱟᱸ ᱞᱮᱠᱟ ᱟᱵᱚᱣᱟᱜ ᱠᱤᱱ ᱵᱟᱰᱟᱭ ᱠᱟᱜᱼᱟ, ᱢᱮᱱᱠᱷᱟᱱ ᱟᱵᱚᱣᱟᱜ ᱫᱚ ᱟᱵᱚ ᱵᱟᱵᱚᱱ ᱵᱟᱰᱟᱭ ᱠᱟᱜᱼᱟ᱾ ᱱᱚᱣᱟ ᱠᱷᱚᱱᱟᱜ ᱞᱟᱡᱟᱣ ᱠᱟᱛᱷᱟ ᱫᱚ ᱡᱟᱹᱥᱛᱤ ᱠᱷᱚᱱᱟᱜ ᱪᱮᱫ ᱦᱚᱸ ᱵᱟᱹᱪᱩᱜ ᱟᱹᱱᱤᱡ᱾ ᱡᱟᱦᱟᱸ ᱞᱮᱠᱟ ᱜᱩᱨᱩ ᱜᱚᱢᱠᱮᱭᱟᱜ ᱠᱟᱛᱷᱟ ᱡᱟᱦᱟᱸ ᱞᱮᱠᱟ ᱞᱟᱹᱭ ᱠᱮᱜᱼᱟ ᱱᱟᱦᱟᱜ, ᱫᱟᱲᱮ ᱫᱚ ᱫᱷᱚᱱ, ᱵᱤᱫᱩ ᱪᱟᱸᱫᱟᱱ ᱠᱚ, ᱥᱤᱫᱩ ᱠᱟᱹᱱᱦᱩ ᱠᱚ, ᱡᱟᱦᱟᱸ ᱞᱮᱠᱟ ᱜᱩᱨᱩ ᱜᱚᱢᱠᱮ ᱚᱞ ᱜᱩᱨᱩ ᱯᱚᱱᱰᱤᱛ ᱨᱚᱜᱷᱩᱱᱟᱛᱷ ᱢᱩᱨᱢᱩ ᱜᱚᱢᱠᱮ ᱛᱟᱹᱠᱤᱱ ᱠᱤᱱ ᱯᱚᱛᱚᱵ ᱠᱤᱱ ᱚᱞ ᱟᱠᱟᱫᱟ, ᱢᱮᱱᱠᱷᱟᱱ ᱟᱵᱚ ᱟᱹᱫᱤᱵᱟᱹᱥᱤ ᱜᱟᱛᱟᱠ ᱨᱮᱱ ᱩᱱᱟᱹᱜ ᱱᱟᱦᱟᱜ ᱵᱟᱵᱚᱱ ᱵᱟᱲᱟᱭ ᱟᱠᱟᱫᱼᱟ᱾ ᱢᱮᱱᱠᱷᱟᱱ ᱡᱟᱦᱟᱸ ᱞᱮᱠᱟ ᱮᱴᱟᱜ ᱜᱟᱛᱟᱠ ᱨᱮᱱ ᱢᱟᱦᱟᱛᱚ ᱦᱚᱲ ᱦᱩᱭ ᱠᱟᱛᱮ, ᱡᱟᱦᱟᱸ ᱞᱮᱠᱟ ᱰᱚᱠᱴᱚᱨ ᱱᱩᱠᱤᱱ ᱫᱚ ᱠᱚᱞᱮᱡᱽ ᱨᱮᱱ ᱢᱤᱫᱴᱮᱱ ᱞᱮᱠᱪᱟᱨ ᱠᱟᱱᱟ ᱠᱤᱱ, ᱩᱱᱠᱤᱱ ᱜᱮ ᱵᱟᱲᱟᱭ ᱠᱟᱜᱼᱟ᱾ ᱢᱮᱱᱠᱷᱟᱱ ᱟᱹᱫᱤᱵᱟᱹᱥᱤ ᱠᱚᱣᱟᱜ ᱜᱮ ᱟᱹᱫᱤᱵᱟᱹᱥᱤ ᱵᱟᱝ ᱠᱚ ᱵᱟᱲᱟᱭ ᱠᱟᱜᱼᱟ᱾ ᱱᱚᱣᱟ ᱠᱷᱚᱱᱟᱜ ᱞᱟᱡᱟᱣ ᱡᱤᱱᱤᱥ ᱫᱚ ᱪᱮᱫ ᱦᱚᱸ ᱵᱟᱹᱪᱩᱜ ᱟᱹᱱᱤᱡ᱾ ᱛᱚ ᱡᱟᱦᱟᱸ ᱛᱤᱱᱟᱹᱜ ᱱᱚᱣᱟ ᱵᱷᱤᱰᱤᱭᱳ ᱯᱮ ᱧᱮᱞᱟ, ᱡᱟᱦᱟᱸ ᱛᱤᱱᱟᱹᱜ ᱟᱹᱫᱤᱵᱟᱹᱥᱤ ᱠᱚ ᱢᱮᱱᱟᱜ ᱯᱮᱭᱟ, ᱛᱚ ᱩᱱᱠᱩ ᱦᱚᱸ ᱠᱟᱹᱴᱤᱡ ᱞᱟᱡᱟᱜ ᱯᱮ ᱱᱟᱦᱟᱜ᱾ ᱥᱟᱨ, ଆଉ ଗୋଟେ କହିବା ପାଇଁ ଚାହିଁବି, ତ ଧର ଯୋଉ ଆମର ଆଦିବାସୀ ଯାହା ତାଙ୍କର ପରମ୍ପରା ଅଛି, ଆପଣ ତ ଓଡ଼ିଆ ଲୋକ ହେଇକି କେମିତି ଲାଗେ ଏ ପରମ୍ପରାକୁ ଦେଖିବା ପାଇଁ? ଆଜ୍ଞା, ଆଦିବାସୀ ପ୍ରକୃତରେ ପ୍ରକୃତି ପ୍ରେମୀ, ପରିବେଶବାଦୀ ଏବଂ ସାମୂହିକ ଭାବରେ ଜୀବନଯାପନ କରିବା ପାଇଁ ସେମାନେ ଅତ୍ୟନ୍ତ ଭଲ ପାଆନ୍ତି। ସାମୂହିକ ଭାବରେ ଖାଇବେ, ଗାଇବେ, ନାଚିବେ, ବାଜା ବଜେଇବେ, ଶୋଇପଡ଼ିବେ। କେତେ ଆନନ୍ଦର କଥା। ଅଳ୍ପରେ ଖୁସି ରହନ୍ତି ଏବଂ ଅଳ୍ପରେ କେମିତି ଚଳିବା ପାଇଁ ହୁଏ ସେମାନେ ଶିଖାନ୍ତି ଅନ୍ୟମାନଙ୍କୁ ଏବଂ ତାଙ୍କ ଭିତରେ ଗୋଟେ ସ୍ନେହ, ଶ୍ରଦ୍ଧା, ସହାନୁଭୂତି ଆଉ ସମ୍ବେଦନଶୀଳତା ଥାଏ, ଯେଉଁଟାକୁ ଆମେ ମାନବ ପଣିଆ ବୋଲି କହୁ। ତ ତାଙ୍କର ସମାବେଶରେ ସେଇଟା ହିଁ ବେଶୀ ଫୁଟି ଉଠେ। ତ ଏଠି ଯେହେତୁ ଯୁଗ ବଦଳୁଛି, ମୁଁ ଦେଖିବାକୁ ପାଇଲି ଯେ ସେଠି ଜଗନ୍ନାଥ ଗୁରୁଙ୍କର ଯେଉଁ ସମାଧି ଅଛି, ସାଧାରଣ ସମାଧି ଯେମିତି ପାରମ୍ପରିକ ଭାବରେ କରାଯାଏ, ପଥର ଦେଇକି ସଜାଯାଇଛି ଏବଂ ତାଙ୍କର ସାଧନା କୁଡ଼ିଆ ରହିଛି, ତାଙ୍କର ଗୋଟେ ପୋଖରୀ ରହିଛି, ଆଉ ସେଠିକି ରାସ୍ତା ମଧ୍ୟ ତିଆରି କରାଯାଇଛି। ଏଇଟା ଗୋଟେ ଉନ୍ନୟନର ନମୁନା। ତା ସହିତ ଦୋକାନ ବଜାର ମଧ୍ୟ ସେଥିରେ ଥିଲା। ଗତକାଲି ସେଇ ଅଞ୍ଚଳରେ ସବୁ ହେଇଥିଲା, କିଣା ବିକା ବି ଚାଲିଥିଲା। ଏବଂ ଏବେ ଆଜି ଦେଖିଲା ବେଳକୁ ସେଠି ଦେଖାଯାଉଛି ଯେ ଅନେକ ପଲିଥିନ୍ ପଡ଼ି ରହିଛି, ଯେଉଁଟାକି ବର୍ତ୍ତମାନ ତାର ବ୍ୟବସ୍ଥା କରାଯାଇନି। ବ୍ୟବସ୍ଥିତ ହୁଏତ କରାଯିବ, କିନ୍ତୁ ଆଦିବାସୀ ଲୋକମାନେ ପଲିଥିନ୍ ଭଲ ପାଆନ୍ତି ନାହିଁ, ବ୍ୟବହାର କରନ୍ତି ନାହିଁ। ଆମେ ଯଦି ସହର ଲୋକମାନେ ଯେଉଁମାନେ ଭାବୁଛୁ ଉନ୍ନତ ବୋଲି, ସେମାନେ ଆମେ ଚାରିଆଡ଼େ ଆବର୍ଜନା କରୁ, ଗୁଟଖା କିମ୍ବା ବିଭିନ୍ନ ପ୍ରକାର ପଲିଥିନ୍ ପକେଇକି ଆବର୍ଜନା କରୁ। କିନ୍ତୁ ସେମାନେ ତାଙ୍କର ପରମ୍ପରାରେ ସବୁବେଳେ ଦେଖିବେ ଗୋଟେ ପତ୍ରକୁ ବ୍ୟବହାର କରନ୍ତି। ପତ୍ରଟି, ଖଲି ଟିକେ, କଞ୍ଚା ପତ୍ର ଏବଂ କାଠ ଏବଂ ଛୋଟ ଘର, ଏସବୁ ନେଇକି ଚଳିବା ପାଇଁ ସେମାନେ ଭଲ ପାଆନ୍ତି ଏବଂ ସେମାନେ ତାଙ୍କ ଭିତରେ ଗୋଟେ ପରିବେଶବାଦୀ ଚିନ୍ତାଧାରା ସବୁବେଳେ ରହିଥାଏ। ସେଇଟା ହିଁ ତାଙ୍କର ଚାଲିଚଳଣି, ଖାଦ୍ୟପେୟ, ବେଶଭୂଷା, ପର୍ବପର୍ବାଣୀ, ପରମ୍ପରା ସବୁଥିରେ ପ୍ରତିଫଳିତ ହୁଏ। ସେଇଟା ଯଦି ଏଠି ବି ବଜାୟ ରଖାଯିବ, ଭଲ ହୁଅନ୍ତା। ଆଉ ଗୋଟେ ଜିନିଷ ମୁଁ ଏଠି ଦେଖିଲି, ପଣ୍ଡିତ ରଘୁନାଥ ମୁର୍ମୁଙ୍କର ଘରକୁ ମଧ୍ୟ ପ୍ରଥମ ଥର କରି ଗଲି, ଯେଉଁ ଘରଟା ବର୍ତ୍ତମାନ ଯେଉଁ ପୂର୍ବ ଘର ନାହିଁ ଆଉ, ସେଥିରେ ଛାତ ଘର ହେଇଯାଇଛି। ମୋ ଜାଣିବାରେ ଆନ୍ତର୍ଜାତିକ ଖ୍ୟାତିସମ୍ପନ୍ନ ଲେଖକ ସେକ୍ସପିୟରଙ୍କର ଜନ୍ମଭୂମିକୁ ଆଜ୍ ୟୁଜୁଆଲ୍ ରଖାଯାଇଛି। ଯେମିତି ସେ ଥିଲାବେଳେ ଚଳୁଥିଲେ, ସେମିତି ହିଁ ରଖାଯାଇଛି, ଯାହା ପାଇଁ ସେଇଟା ଗୋଟେ ପରମ୍ପରାର ବାହକ ହେଇପାରିଛି ଏବଂ ଲୋକ ସେଇଟାକୁ ପର୍ଯ୍ୟଟନ ସ୍ଥଳୀ ହିସାବରେ ପର୍ଯ୍ୟଟକମାନେ ଭ୍ରମଣ କରିବା ପାଇଁ, ଦେଖିବା ପାଇଁ, ଆଉ କଳ୍ପନା କରିବା ପାଇଁ, ଭାବିବା ପାଇଁ ଗୋଟେ ସୁଯୋଗ ପାଉଛନ୍ତି। ମୁଁ ଯାଇଛି ବରପାଲିକୁ ମଧ୍ୟ, ଯେଉଁଠି ଗଙ୍ଗାଧର ମେହେରଙ୍କର ଜନ୍ମ ମାଟି। ସେଇ ବରପାଲିରେ ମଧ୍ୟ ସେଇଭଳିଆ ମାଟି କାନ୍ଥ ଏବଂ ଖପର ଛାଉଣି ସବୁ ରହିଛି। ତେଣୁ ଆମେ ସେଟାକୁ ଅକ୍ଷୁଣ୍ଣ ଯେତେ ରଖିପାରିବା, ସେତେ ଭଲ ଲାଗିବ। ତେଣୁ ସେଟାକୁ ବଦଳେଇବାନି, ଅନ୍ତତଃ ଅନ୍ୟ ପଟେ ବଦଳେଇ ଦେବା ପଛେ, ଏବଂ ଯେଉଁ ପରିବେଶ ସହିତ ଖାପ ଖୁଆଇକି ପରମ୍ପରା କ୍ରମେ ଆମେମାନେ ଚଳି ଆସୁଛନ୍ତି, ସେଇ ପରମ୍ପରାକୁ ହିଁ ଆମେ ଯଦି ବଞ୍ଚେଇ ରଖିପାରିବା, ତାହେଲେ ହିଁ ଆମ ଆଡ଼କୁ ଅନ୍ୟମାନଙ୍କର ଦୃଷ୍ଟି ଆକର୍ଷଣ ହେବ। ଆମେ ଯଦି ଅନ୍ୟ ଭଳିଆ ହେଇଯିବା, ବେଜାରି ହେଇଯିବା, ତାହେଲେ ହୁଏତ ଆମର ନିଜର ପରିଚୟ ନଷ୍ଟ କରିବା ସିନା, କିଛି ଆମର ଉନ୍ନତି ହେଲା ବୋଲି ତାକୁ ଦାବି କରିପାରିବା ନାହିଁ। ତେଣୁ ଆମେ ଆମର ନିଜର ପରମ୍ପରାକୁ, ନିଜର ଯେଉଁ ଦୃଷ୍ଟିକୋଣକୁ, ନିଜର ଭାଇଚାରାକୁ ସେଇଭଳି ଭାବରେ ହିଁ ବଜାୟ ରଖିକି ଏସବୁକୁ ସମାବେଶକୁ ଆହୁରି ଗୋଟେ ମାଧୁର୍ଯ୍ୟ ଦିଆଯାଇପାରିବ ବୋଲି ମୋର ଧାରଣା ହେଲା। ସାର୍, ଏଠି କହିବା ପାଇଁ ଚାହିଁବି, ଆଦିବାସୀମାନଙ୍କର ଆପଣଙ୍କୁ କୋଉଟା ଭଲ ଲାଗେ ଦେଖିବା ପାଇଁ? ଦେଖିବା ପାଇଁ ମୋତେ ସାନ୍ତାଳ ଆଦିବାସୀଙ୍କୁ ମୁଁ ପିଲାବେଳୁ ଦେଖି ଆସୁଛି। ଆଉ ଆଜି ଦୈବାତ୍ ଆମର ଚରଣ ହେମ୍ବ୍ରମ ସାର୍ ମୋତେ ଗୋଟେ ସାନ୍ତାଳୀ ପାଛା ମଧ୍ୟ ପିନ୍ଧିବା ପାଇଁ ଦେଇଛନ୍ତି। ଏଇଟା ବହୁତ ଖୁସି ଲାଗୁଛି। ମୁଁ ଯେତେବେଳେ ବି ଦେଖେ ସାନ୍ତାଳୀ ନାଚ ଗୀତ ଚାଲିଥାଏ ଏବଂ ସମସ୍ତେ ଯେତେବେଳେ କାଛା ଏବଂ ଝେଲ ଶାଢ଼ୀ ପିନ୍ଧିଥାନ୍ତି, ସେତେବେଳେ ଗୋଟେ ଇଣ୍ଟରନ୍ୟାସନାଲ ଷ୍ଟାଣ୍ଡାର୍ଡ ଆସିଯାଏ ଆପେ ଆପେ। ସେଇଟା ଏତେ ସୁନ୍ଦର ଗୋଟେ ଶୋଭନୀୟ ଦୃଶ୍ୟ ସୃଷ୍ଟି କରେ ଯେ ସେଇଟା ଏକଦମ ଦେଖିବା ଭଳି ଜିନିଷ। ଏବଂ ସେମାନେ ତାଙ୍କର ଯେଉଁ ନାଚରେ ଡାଣ୍ଟା ନାଚ ହଉ କିମ୍ବା ଆପଣଙ୍କର ଯେଉଁ ଟିଲି ଦିପିଲ ଡ୍ୟାନ୍ସ ଯେଉଁଟା କହୁଛନ୍ତି, ଆମର କଳସ ବୁହା ନାଚ ହଉ, ଏଗୁଡ଼ା ଅତ୍ୟନ୍ତ ଶୋଭାଦାୟକ, ମାନେ ଆନନ୍ଦଦାୟକ କାର୍ଯ୍ୟକ୍ରମ। ସେଟାକୁ ଯେକୌଣସି ଲୋକ ଦେଖିଲେ ବି ଆକର୍ଷିତ, ଠିଆ ହେଇକି ଦେଖିବ 5 ମିନିଟ୍, ତାପରେ ଯାଇଯିବ, ଯେତେ ବ୍ୟସ୍ତ ଥିଲେ ମଧ୍ୟ। ତେଣୁ ସେଇଟା ବହୁତ ଶୋଭନୀୟ ଲାଗେ। ଆଉ ତାଙ୍କର ମ୍ୟୁଜିକ୍ ସିଷ୍ଟମ୍ ଯାହା ବି ଅଛି, ତୁନ୍ଦା ହଉ, ଟାମାକ ହଉ, ଏଗୁଡ଼ା ମଧ୍ୟ ଅତ୍ୟନ୍ତ ମାନେ ସୁନ୍ଦର। ଏବଂ ତାର ଯେଉଁ ରିଦିମ୍, ତାର ଯେଉଁ ଟେମ୍ପୋ କହିବା, ବଂଶୀ ହଉ କି କେନ୍ଦ୍ରା ହଉ, କେନ୍ଦ୍ରା ସଂସ୍କୃତି ତ ଏବେ ଧୀରେ ଧୀରେ ଲୋପ ପାଉଛି, ସେଇଟା ବି ବହୁତ ଅତ୍ୟନ୍ତ ହୃଦୟର କଥା ସେ ସବୁ କହେ, ଏତେ ଭଲ ଲାଗେ। ସାର୍, ମୁଁ ଆଉ କହିବା ପାଇଁ ଚାହିଁବି ସାର୍, ଆଉ ଆଦିବାସୀମାନଙ୍କର ସେ ଘର ଦ୍ୱାର ଦେଖିବା କେମିତି ଲାଗେ? ପ୍ରକୃତରେ ଯଦି ଆମେ ଗୋଟେ ସାନ୍ତାଳ ଗାଁକୁ ପଶିଯିବା, ତାହେଲେ ଦେଖିବା ଯେଉଁ ଦାଣ୍ଡରେ ଗୋଟେ ଗୋସାଣୀ ଥିବ, ସେଠୁ ଆମେ ଜାଣିପାରିବା ଯେ ଏଇଟା ଗୋଟେ ସାନ୍ତାଳ ଗାଁ। ଏବଂ ତା ସହିତ ପ୍ରତ୍ୟେକ ଘରେ ଦେଖିବେ ଗୋଟେ ପାରମ୍ପରିକ ଚିତ୍ର କାନ୍ଥମାନଙ୍କରେ ଅଙ୍କା ଯାଇଥିବ, ଯେଉଁଥିରେ କୁମାରୀ ଝିଅମାନେ ସବୁ ସେଥିରେ ଆଙ୍କୁଥିବେ ବିଭିନ୍ନ ପର୍ବ ଉତ୍ସବରେ, ବିଶେଷ କରି ସହରାୟ ଅବସରରେ। ଏବଂ ତାହା ମଧ୍ୟ ଗାଁର ସୌନ୍ଦର୍ଯ୍ୟକୁ ବହୁ ମାତ୍ରାରେ ବଢ଼େଇ ଦେଇଥାଏ। ତାହା ମଧ୍ୟ ବହୁତ ଗୋଟେ ସୌନ୍ଦର୍ଯ୍ୟ ଦୃଷ୍ଟିର ପରିଚୟ ଦିଏ ସାନ୍ତାଳ। ନା, ନା, ଆପଣ କହୁଥିଲେ ଯେ ମାନେ ଘର ଦେଖିକି ତ ଭିତରେ ଆର କ'ଣ ମାନେ ସୁନ୍ଦର ଝିଅ ହିଁ ଥିବେ ନା କ'ଣ? ଆଜ୍ଞା, ମୁଁ ଏଇଆ ଜାଣେ ଯେ ଏତିକି ଭାବେ ଯେ ଯେଉଁ ଘରେ ଯେତେ ସୁନ୍ଦର ଚିତ୍ର ହେଇଥିବ, ନିଶ୍ଚିତ ଭାବରେ ସେ ଘରେ ଗୋଟାଏ ସଦ୍ଗୁଣର ଅଧିକାରୀ ଥିବା ଗୋଟେ ଝିଅଟେ ନିଶ୍ଚୟ ସେ ଘରେ ଥିବ, ଯିଏକି ଏତେ ସୁନ୍ଦର ଚିତ୍ର ଆଙ୍କିପାରେ। ଏବଂ ଘରର ଯେଉଁ ବାହାର ସାଇଡ୍ର ଯେଉଁ ଚିତ୍ରରୁ, ଯେଉଁ ତାର ସୌନ୍ଦର୍ଯ୍ୟରୁ ଜଣାପଡ଼େ ତାର ହୃଦୟର ବିଶାଳତା, ତାର ଯେଉଁ ସୌନ୍ଦର୍ଯ୍ୟ ଦୃଷ୍ଟିର ପରିଚୟ, ସେସବୁ ଜଣାପଡ଼େ ସେ କାନ୍ଥ ଚିତ୍ରରୁ। ତେଣୁ ଯିଏ ବି ଆସିବ, ସେ କାନ୍ଥକୁ ନିଶ୍ଚୟ ପ୍ରଥମେ ଦେଖିବ ଘରକୁ ପ୍ରବେଶ କରିବା ପୂର୍ବରୁ, ଏବଂ ସେଇଠୁ ହିଁ ତାର ମନୋଭାବ ଗୋଟେ ମାନେ ଉଚ୍ଚ ଦରର ମନୋଭାବ ହେବ ଏବଂ ସେ ଘରକୁ ସେ ଗୋଟେ ଭଲ ମନୋଭାବ ନେଇକି ହିଁ ପ୍ରବେଶ କରୁଥିବ ନିଶ୍ଚୟ। ମୋର ଏଇଭଳି ଗୋଟେ ଧାରଣା ସୃଷ୍ଟି ହୁଏ। ᱡᱟᱦᱟᱸ ᱞᱮᱠᱟ ᱟᱸᱡᱚᱢ ᱠᱮᱜᱼᱟ ᱵᱚᱱ ᱦᱟᱸᱜ, ᱡᱟᱦᱟᱸ ᱞᱮᱠᱟ ᱟᱹᱫᱤᱵᱟᱹᱥᱤ ᱠᱚ ᱡᱟᱦᱟᱸ ᱛᱤᱱᱟᱹᱜ ᱚᱠᱟ ᱨᱮᱠᱚ ᱛᱟᱦᱮᱱᱟ, ᱚᱸᱰᱮ ᱫᱚ ᱱᱟᱦᱟᱜ ᱱᱤᱦᱟᱹᱛ ᱜᱮ ᱜᱚᱥᱟᱬᱮ ᱛᱟᱦᱮᱸ ᱠᱚᱜᱼᱟ, ᱡᱟᱦᱟᱸ ᱞᱮᱠᱟ ᱠᱟᱛᱷᱟ ᱱᱟᱦᱟᱜ ᱠᱤᱱ ᱞᱟᱹᱭ ᱛᱟᱦᱮᱸᱫ᱾ ᱟᱨ ᱡᱟᱦᱟᱸ ᱞᱮᱠᱟ ᱠᱟᱸᱛ ᱠᱚᱨᱮ ᱡᱟᱦᱟᱸ ᱪᱤᱛᱟᱹᱨ ᱠᱚ ᱛᱟᱦᱮᱸ ᱠᱚᱜᱼᱟ, ᱛᱚ ᱚᱸᱰᱮ ᱵᱟᱰᱟᱭ ᱜᱚᱫᱚᱜᱼᱟ ᱱᱚᱣᱟ ᱚᱲᱟᱜ ᱨᱮᱫᱚ ᱟᱹᱰᱤ ᱯᱟᱹᱨᱩᱠᱷᱤᱭᱟᱹ ᱜᱮ ᱢᱮᱱᱟᱜ ᱠᱚᱣᱟ, ᱡᱟᱦᱟᱸ ᱢᱤᱥᱛᱨᱤ ᱠᱚᱜᱮ ᱢᱮᱱᱟᱜ ᱠᱚᱣᱟ, ᱡᱟᱦᱟᱸ ᱛᱤᱱᱟᱹᱜ ᱠᱩᱲᱤ ᱜᱤᱫᱽᱨᱟᱹ ᱦᱚᱯᱚᱱ ᱠᱚ ᱢᱮᱱᱟᱜ ᱠᱚᱣᱟ, ᱠᱷᱩᱵ ᱯᱟᱹᱨᱩᱠᱷᱤᱭᱟᱹ ᱢᱮᱱᱟᱜ ᱠᱚᱣᱟ, ᱱᱚᱝᱠᱟ ᱦᱚᱸ ᱵᱟᱰᱟᱭ ᱜᱚᱫᱚᱜᱼᱟ ᱡᱟᱦᱟᱸ ᱞᱮᱠᱟ ᱠᱟᱛᱷᱟ ᱱᱟᱦᱟᱜ ᱠᱤᱱ ᱞᱟᱹᱭ ᱛᱟᱦᱮᱸᱫ᱾ ᱟᱹᱫᱤᱵᱟᱹᱥᱤ ᱥᱟᱱᱛᱟᱲ ᱠᱚᱣᱟᱜ ᱡᱟᱦᱟᱸ ᱞᱮᱠᱟ ᱟᱠᱚᱣᱟᱜ ᱮᱱᱮᱡ ᱥᱮᱨᱮᱧ ᱨᱩ ᱥᱮ ᱚᱨᱚᱝ ᱠᱚ ᱢᱮᱱᱟᱜᱼᱟ, ᱚᱱᱟ ᱠᱚ ᱟᱹᱰᱤ ᱱᱟᱯᱟᱭ ᱠᱤᱱ ᱵᱩᱡᱷᱟᱹᱣᱟ᱾ ᱢᱮᱱᱠᱷᱟᱱ ᱟᱵᱚ ᱟᱹᱫᱤᱵᱟᱹᱥᱤ ᱠᱚ ᱡᱟᱦᱟᱸ ᱛᱤᱱᱟᱹᱜ ᱨᱮᱱᱟᱜ ᱠᱟᱛᱷᱟ ᱵᱚᱱ ᱞᱟᱹᱭᱟ, ᱱᱚᱣᱟ ᱠᱚ ᱢᱟᱞᱚᱴᱮᱜᱼᱟ, ᱢᱮᱱᱫᱚ ᱱᱚᱣᱟ ᱠᱚ ᱵᱟᱝ ᱠᱚ ᱠᱩᱥᱤᱭᱟᱜ ᱠᱟᱱᱟ᱾ ᱢᱮᱱᱠᱷᱟᱱ ᱱᱩᱠᱤᱱ ᱮᱴᱟᱜ ᱜᱟᱛᱟᱠ ᱨᱮᱱ ᱦᱩᱭ ᱠᱟᱛᱮ ᱨᱮᱦᱚᱸ ᱟᱵᱚ ᱟᱹᱫᱤᱵᱟᱹᱥᱤ ᱥᱚᱢᱟᱡᱟᱜ ᱡᱟᱦᱟᱸ ᱛᱤᱱᱟᱹᱜ ᱨᱩ ᱚᱨᱚᱝ ᱠᱚ ᱢᱮᱱᱟᱜᱼᱟ, ᱡᱟᱦᱟᱸ ᱞᱮᱠᱟ ᱴᱟᱢᱟᱠ ᱛᱩᱢᱫᱟᱜ ᱠᱚ ᱠᱤᱱ ᱞᱟᱹᱭ ᱫᱟᱲᱮᱭᱟᱜ ᱠᱟᱱᱟ, ᱡᱟᱦᱟᱸ ᱞᱮᱠᱟ ᱠᱤᱪᱷᱩ ᱦᱤᱡᱩᱜ ᱠᱟᱱ ᱛᱟᱦᱮᱸ ᱠᱟᱱᱟ, ᱢᱮᱱᱠᱷᱟᱱ ᱟᱵᱚ ᱟᱹᱫᱤᱵᱟᱹᱥᱤ ᱥᱟᱱᱛᱟᱲ ᱫᱚ ᱱᱚᱣᱟ ᱠᱚᱦᱚᱸ ᱵᱚᱱ ᱦᱤᱲᱤᱧ ᱤᱫᱤᱭᱮᱫᱟ᱾ ᱥᱟᱨ, ᱟᱯᱮ ᱜᱮ